जय जगन्नाथ। आशा करती आपण माने समस्त भल थे। मामू मामू टिके हाय करदेलु। हाय हाय हाँ ना पापा दे हाँ ना समस्त को दे हाँ हाँ हाय कर दे। हाय आई हाय गाइस। दादाई बायडा लो आओ कर दे मिस यू। मामू हाँ मामू हाँ मामू देखु आज मो पुओ कौन कौन कह सब मुझे शुणेबी। हाँ मो पुओ को मात्र हम देढ़ वर्ष। देढ़ वर्ष से कौन कौन कहूँ पुआ पुआ टे कहीदेलु। हाय आई हाय एवरीवन। कथा कहबी ना नाई ना बाया डाकबी। दादाई ए भीतर बाया डकेबी। ए भीतर सब बाया डकेबी। कह हाय आई एवरीवन। लगी आउ गुड मॉर्निंग। देखूं गुड मॉर्निंग डाकेबी बया को। बया को डाकेबी। आउ गुड इवनिंग। आउ मामा मामा कह हाय मामा। मा मामा हाय मामा। मा मामा पापा पापा बापी पापी आउ माँ मा बापा पापा बा बा अजा आते अजा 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 कहो अजा कहो। आते हाँ आई आई मामू हमें माई माई मामू माई मामू कहीं माई माई तोर गाई चरुची रे पुआ कोठे ना चरुथुब। हाँ आ दादा दादा पाटिरू हाथ गाड़े। दादा खुड़ी सी पाटिरू हाथ गाड़ी कथा कह। वी एठी सुनु वी आउ क मुढ़ी ये मुआ मुआ या आउ आउ कौन कहबू अंकल दादू आंटी दादू ମୋ ପୁଅ କହୁଛି ସବୁ ଆଉ କ'ଣ ମାମୁ ମାମୁଁ ମାମୁ ଗ୍ରାଣ୍ଡ ମଦର କହିଦେ ଗ୍ରାଣ୍ଡ ମଦର କାକା କହିବୁ ନା ବାୟାକୁ ଡକେଇବି। କାହିଁ କହିବୁ ନା ବାୟାକୁ ଡକେଇବି। କାକେ କ ଗ୍ରାଣ୍ଡ ମଦର ଦାଇ ଜମା ଗ୍ରାଣ୍ଡ ମା ଦାଦା ମୋତେ ଗୋଟେ ପାପା ଦେଇଦେଲୁ। ମୋ ପୁଅ ମୋତେ କେତେ ଗେଲ କରିବେ ଦେଖିବ। ଆଉ ଗୋଟେ ଖାଲି ଖାଲି ଗାଲକୁ ଖାଲି ନୁହଁ ତ ମଥାକୁ କିଏ ଦବ ସଣ୍ଟୁ ମଥାକୁ କିଏ ଦବ ଏଇଟା ନା ମଥାକୁ ଦେ ମଥାକୁ ମଥା ଫୋର ହେଡ଼ ଆଉ ଏପଟେ ଚିକୁ ଏପଟ ଗାଲକୁ ଗୁଡ୍ ବୟ। ଆଉ ଉଠକୁ लिप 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 आ आओ खाइचु कौन खाइचु हम खाइचु कौन कौन खाइलु हम खाइलु जे कौन भात खाइलु भात डाली खाइचु। हाँ आउ तू शोचु केतेबेले शोचु केतेबेले तू शोइबा टाइम केतेबेले शुणु तू शोइबा टाइम केतेबेले तू शोचु केतेबेले पाटी रे हाथ पुराना बोली मना करची तुदे तू शोचु केतेबेले कह तू शोचु केतेबेले कह पुआ तू शोचु केतेबेले शोचु केतेबेले खेते होचु बाया को डाकिबी तू बापा पाखे जाके शोचु तू बापा पाखे जाके शोचु
ତା ଭିତରେ ଦେଖନ୍ତୁ ଗୋଟେ କାରିଗର ଚାଲିଛି କାର୍ଯ୍ୟକ୍ରମ। ମାମୁଁ ଜଣଙ୍କ କାର୍ଯ୍ୟକ୍ରମ ଚାଲିଛନ୍ତି। କ'ଣ କରୁଛନ୍ତି? ହର ହର ମହାଦେବ, ହର ହର ମହାଦେବ କହିଦେଲୁ। ହର ହର ମହାଦେବ। ମୋ ପୁଅ ହାତ ଟେକିଦେବ ହେଲା। ହର ହର ମହାଦେବ କହିବ। ହର ମହାଦେବ କହିଦେ। କହିବୁନୁ? ଏଇନ ଡାକିବି ଏଇନ ଏ ଯେଉଁ ବାୟାକୁ ଡାକିବି। ମୋବାଇଲ କାଢ଼ିକି ଆସିବ। ହର ହର ମହାଦେବ, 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 ହର ହର ମହାଦେବ। ଜୟ ଜୟ କହୁଛି। ତୁ କ'ଣ ବୁଝିଲେ? ମୋ ବାପା ନା ଧରୁଛୁ? ମୋ ବାପା ନା କ'ଣ ଧରୁଛୁ? ମୋ ବାପା ନା କ'ଣ ଧରୁଛୁ? ପାଟିରେ ହାତ ପୁରେଇଲୁ ପୁଣି। ମୋ ବାପା ନା କ'ଣ ଧରୁଛୁ? ମୋ ବାପା ନା କ'ଣ ଡାକୁଛୁ? ହରି ବୋଲ, ହରି ବୋଲ। ଡାକୁନୁ। ମୁଁ ତତେ ଯାହା ଶିଖଉଛି ସେୟା କହିବୁ ନା। ହରି ବୋଲ। ହରି ବୋଲ। ହୁଳୁ ହୁଳୁ କରିଦେଲୁ ଟିକେ, ନମ କରିଦେଲୁ, ନମ କରିଦେଲୁ। ସମସ୍ତଙ୍କୁ ପାଟିରେ ହାତ ପୁରେଇଲୁ ପୁଣି। ନମ କରେ, ସମସ୍ତଙ୍କୁ ନମ କରେ। ମୁଁ ସମସ୍ତଙ୍କୁ ନମସ୍କାର କରୁଛି। ହେଇଟି ନମସ୍କାର କର ମ। ନମସ୍କାର କରେ। କରିବୁନୁ? ନମସ୍କାର କରିବୁନୁ? ହଉ ଉଠି ବାୟାକୁ କାଢ଼ିଆ। ଉଠି ଉଠ ବାୟାକୁ କାଢ଼ିଆ। ବାୟା ନାଇଁ ତୁ ଉଠିଲୁ ବାୟାକୁ କାଢ଼ିବି। ଆଉ କହ ନମସ୍କାର କରେ। ନମସ୍କାର କରେ। ମୁଣ୍ଡିଆ ମାରେ, ମୁଣ୍ଡିଆ ମାରେ, ମୁଣ୍ଡିଆ ମାରେ। ଶୁଦ୍ଧ ଓଡ଼ିଆ ବୁଝୁଛି ଆଉ ବୁଝିପାରୁନି କିଛି। ନମସ୍କାର କରେ, ନମ କରେ, ନମ କରେ। ଏଇଲୋ ମୋ ପୁଅକୁ ଦେଖଲୋ, ଦେଖଲୋ ତାକୁ ଦେଖ। କଇଁଚ କାଢ଼ିଛି ବେକ। ହଁ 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 ନମ କରେ। ନମ ନମ। ହଁ ସମସ୍ତଙ୍କୁ ମୋ ପୁଅ ନମସ୍କାର କଲା। ତାକୁ ଆଶୀର୍ବାଦ କର କେମିତି ବଡ଼ ହେଇକି ଭଲ ଚାକିରିଟିଏ କରୁ। ଆଉ ବାପା ମାଆଙ୍କୁ ତାର ପୋଷୁ। ତା ମାଆକୁ ତ ନ ପୋଷୁ ତା ବାପାକୁ ଟିକେ ଭଲରେ ପୋଷୁ ହେଲା। ତୁ ବଡ଼ ହେଲେ ତୋ ବାପାକୁ ପଚାରିବୁ ନା ପଚାରିବୁନୁ? ମୁଁ ତୋତେ ଯାହା ପଚାରୁଛି ସେଇଆ କହିବୁ ହେଲା। ଏଇଠି ବ, ଏଇଠି ଭଲ କିନି ବ, ଭଲରେ ବ। ଶୋଇପଡ଼ିବୁ? ଶୋଇପଡ଼ିବୁ? ଆଉ ଶୋଇପଡ଼େ। ବାଏ ବାଏ କହିଦେ। ବାଏ ବାଏ। ଏଇଠି କହୁନୁ, ଦେଖିକି କହୁନୁ। ଏଇଠି ଦେଖେ। ବାଏ ବାଏ, ଗୁଡ୍ ନାଇଟ୍, ସୁଇଟ୍ ଡ୍ରିମ୍। ଆଉ କହିଦେ ମିସ୍ ୟୁ। ଏଇଠି ଦେଖିକି କହ ମିସ୍ ୟୁ। ହଁ ସାଣ୍ଡୁଲୁ କହିଲେ ତୁ ଆଜ୍ଞା କହିବୁ ହେଲା। ସାଣ୍ଡୁଲୁ ଆଜ୍ଞା କହିବୁ ବେ। ଯାହାରି ଯାହାରି ତୁ ବାୟା ଯାହାରି ଯାହାରି ଯାଉଛି, ମୁଁ ଯାଉଛି। ବାଏ ବାଏ।